ທຳມະຊາດ ໂດຍທຳກັບອະທຳ ມັນກຳລັງທຳລາຍລ້າງກັນເອງ ເກີດຈາກຈິດໃຈຂອງມະນຸດ. ທີ່ໄຫນມີຄວາມໂລບ ມີຄວາມໂກດມາກ ທີ່ນັ້ນກໍຖືກສັງຫານໂດຍໄຟ. ມັນເປັນທຳມະຊາດອັນໜຶ່ງ ຄືຈັ່ງເຮົາເຫັນເຫດການຂອງໂລກດຽວນີ້ ຄວາມໂລບ ຄວາມໂກດທີ່ຖືກສັງຫານໂດຍໄຟ, ຄວາມຫຼົງກໍຊິຖືກສັງຫານດ້ວຍແຜ່ນດິນຖະຫຼົ່ມ. ແລະ ມັນກຳລັງຈັດສັນ ແລະ ລ້າງກັນເອງດອກອັນໜຶ່ງ. ອັນນີ້ກໍເປັນເລື່ອງອະຈິນໄຕຢ່າງໜຶ່ງເດ້. ແຜ່ນດິນໄຫວ ແຜ່ນດິນຖະຫຼົ່ມ 11 ປະເທດ ໄຫຼເຂົ້າມາເລື້ອຍ ໃກ້ເຂົ້າມາ ໃກ້ເຂົ້າມາ. ອັນນັ້ນຄືຄວາມໂລບມັນຫຼາຍ ຄວາມໂກດມັນກໍຫຼາຍ ຕົງນັ້ນ. ສົງຄາມກໍມີ ເຫັນບໍ່? ຮອບທິດຮອບທາງເລີຍ. ທຸກສິ່ງທຸກຢ່າງເກີດຂຶ້ນຈາກໃຈຂອງມະນຸດ ຫຼໍ່ຫຼອມລວມກັນ. ຄົນ 70 ລ້ານ ຫຼື ບໍ່ແມ່ນ ຄົນ 7,000 ກວ່າລ້ານຄົນ ແບ່ງໄປຄວາມໂລບກັບຄວາມໂກດຈັດໆ 68 ລ້ານ. ໄພອັນເກີດໂດຍທຳມະຈັດສັນ ຄືຄວາມຈິງທີ່ມັນເປັນຂອງມັນເອງ. ສົງຄາມ, ໄຟໄໝ້, ແຜ່ນດິນຖະຫຼົ່ມ, ນ້ຳຖ້ວມ ຊິເປັນຈັ່ງຊີ້ເດີ. ແລ້ວກໍຊິໄຫຼເຂົ້າມາສູ່ປະເທດໄທເຮົາ ກໍມີມາເລື້ອຍໆແລ້ວແຫຼະ. ພາກເໜືອກໍ 2.7 ມັນກໍນິດໜ້ອຍນະ 2.7 ລິກເຕີ. ລອຍຄ່ອຍເປັນເຂົ້າມາເລື້ອຍ ເຂົ້າມາເລື້ອຍ. ຍີ່ປຸ່ນກໍເປັນປົກກະຕິຂອງເຂົາ ສ່ຳ 5 ສ່ຳ 6.7 ອີ່ຫຍັງເຂົາກໍເປັນປົກກະຕິ. ນີ້ຄືໄພ ບໍ່ແມ່ນໄພທຳມະຊາດ, ໄພອັນເກີດຈາກຄວາມຮ້າຍກາດຂອງພວກມະນຸດດ້ວຍກັນເອງ, ຫັກລ້າງທຳລາຍກັນ, ຄວາມໂລບ, ຄວາມອິດສາລິດສະຢາ, ຄວາມໂກດ, ຄວາມກຽດ, ຄວາມເຫັນແກ່ຕົວ. ນີ້ເປັນເລື່ອງໃຫຍ່, ເປັນເລື່ອງກວ້າງຂວາງເກີນທີ່ພວກເຮົາຊິສາມາດກຳຈັດຫຍັງໄດ້. ມີແຕ່ອະລິຍະເຈົ້າເທົ່ານັ້ນທີ່ຮູ້, ແຕ່ວ່າກໍບໍ່ອາດສາມາດເຮັດອີ່ຫຍັງໄດ້ເໝືອນກັນ. ພຽງແຕ່ວ່າປ້ອງກັນແທນຄູນແຜ່ນດິນໃນເຂດປະເທດທີ່ເພິ່ນຢູ່. ຢ່າງເຊັ່ນປະເທດໄທ ມີການຝຶກຫັດປະຕິບັດທຳໃນເຂດຂອງພຸດທະສາສະໜາ, ໃນເຂດທີ່ມີຜູ້ຝຶກຫັດປະຕິບັດ, ໄພກໍຊິມີເໝືອນເດີມ, ແຕ່ວ່າບໍ່ຮ້າຍແຮງເໝືອນເຂົາ. ບໍ່ແມ່ນຕຶກຖະຫຼົ່ມລົງໄປ ຄົນສູນຫາຍໄປໃນນັ້ນເປັນໝື່ນ, ລົງໄປຈົມລົງໄປໃນດິນມັນ ແລ້ວກໍບໍ່ໜັກ ເໝືອນກັບຄື້ນຊູນາມິກໍບໍ່ກວາດໄປເປັນລ້ານເປັນແສນເໝືອນເຂົາ, ເປັນໝື່ນເປັນແສນເໝືອນເຂົາ. ສົງຄາມກໍບໍ່ໄດ້ລາບລຽບເໝືອນເຂົາ, ເພາະວ່າມີອຳນາດຂອງບຸນກຸສົນ ຍັງພໍມີຢູ່ໃນປະເທດໄທ, ແຕ່ວ່າທຽບແລ້ວກໍແຄ່ເຂັມຈິ້ມລົງໄປໃນແຜ່ນດິນອັນນີ້ແຫຼະ, ແຄ່ເຂັມຈິ້ມລົງໄປ, ເພາະວ່າຄົນມັນໂລບຫຼາຍ. ຄວາມໂລບເປັນເຫດໃຫ້ທຳຮ້າຍທຳລາຍກັນໄດ້ທຸກຢ່າງ. ເມື່ອບໍ່ໄດ້ດັ່ງໃຈກໍໂກດກຽດຄຽດແຄ້ນອາຄາດ ນັ້ນແຫຼະ. ແລ້ວກໍຊິຖືກລ້າງໄປເປັນຍຸກໆໄປ. ເມື່ອຄົນຫັນເຂົ້າມາໄປໃນໂດຍມີເມດຕາຕໍ່ກັນແດ່ນິດໜ້ອຍ, ດຽວມັນກໍຄ່ອຍສະຫງົບລົງເອງ, ບໍ່ຕ້ອງເອົາຫຼາຍດອກ, ເອົາແຄ່ນິດໜ້ອຍກໍໄດ້ ເມດຕາ. ເໝືອນກັນກັບທີ່ກະບິນລືສີເພິ່ນໄດ້ກ່າວຄຳເອົາໄວ້ ສັດໂລກທັງຫຼາຍ, ມະນຸດ ແລະ ສັດໂລກທັງຫຼາຍໂຫດຮ້າຍ ທຳລາຍເຊິ່ງກັນແລະກັນ ດ້ວຍຄວາມຈິດໂລບ ຫັກຫານ ທຳລາຍເຊິ່ງກັນແລະກັນ. ແຕ່ວ່າຖ້າຜູ້ໃດເຂົ້າມາໃນເຂດຂອງຈິດໃຈທີ່ມີເມດຕາ ພາຍໃນ 16 ກິໂລນັ້ນ ພູດເຖິງເລື່ອງກະບິນລືສີເດ້. ແມ້ນງູເຫົ່າ ແລະ ປັງປອນ ທີ່ເຄີຍເປັນສັດຕູຄູ່ອາຄາດກັນມານັກການໄຫນໆ ກໍຈະໃຫ້ອະໄພກັນໄດ້ ເພາະຢູ່ໃນເຂດນີ້ ຮຽກວ່າພຸດທະເຂດ ເປັນພຸດທະເຂດແຫ່ງເມດຕາ. ເໝືອນກັບເຮົານະ ຮຽກວ່າພຸດທະເຂດເໝືອນກັນ, ພຸດທະເຂດຢ່າງໜຶ່ງ, ພຸດທະເມດຕາຢ່າງໜຶ່ງ, ກໍດຽວກັນນັ້ນແຫຼະ. ມີປະເທດໄທນະ ເປັນພໍໄດ້ມີເຂດຂອງອະລິຍະເຈົ້າ, ແຕ່ວ່າຄົນໃນໄທເອົາເອງກໍປະຫັດປະຫານກັນເອງເໝືອນກັນ. ຈິງໆແລ້ວສາສະໜາອື່ນໆບໍ່ປານໃດດອກ, ທີ່ຄົນເຂົ້າໃຈວ່າຕົວເອງເປັນສາສະໜາຕົວເອງ, ທີ່ເຂົ້າໃຈວ່າຕົວເອງຖືກນັ້ນແຫຼະ ທຳລາຍກັນເອງ. ເຂົາບໍ່ມາຮູ້ຫຼັກທຳ, ເຂົາບໍ່ມາຮູ້ຫຼັກວິໄນ, ເຂົາບໍ່ໄດ້ເອົານັ້ນເອົານີ້ມາກ່າວໂຈມຕີເຮົາໄດ້ດອກ, ເພາະວ່າເຂົາບໍ່ໄດ້ສຶກສາ, ເຂົາບໍ່ໄດ້ຄຸກຄີ. ບໍ່ໄດ້ຄຸກຄີໃນຄຳສອນພະໄຕປິດົກ ພະວິໄນ ພະທຳຕ່າງໆ. ເຂົາກໍກ່າວເຜີນໆ ລອຍໆ ໄປນິດໆ ໜ້ອຍໆ. ແຕ່ວ່າຄົນໄທກັບ ບໍ່ແມ່ນຄົນໄທ ຄົນທີ່ເຂົ້າໃຈວ່າຕົວເອງເປັນພຸດກັບພຸດນີ້ນະ ຊັດກັນເອງ. ອັນນັ້ນຜິດ ອັນນີ້ຖືກ ເອົາເປັນເອົາຕາຍ ນັ້ນແຫຼະ. ຄວາມຊິບຫາຍວຸ່ນວາຍກໍຊິເກີດຂຶ້ນເປັນຢ່ອມໆ ໃນສະຖານທີ່ນັ້ນໆ ເປັນຈຸດເປັນຈຸດ. ແຕ່ວ່າໂດຍລວມ ຖ້າເວົ້າເລື່ອງສົງຄາມປອດໄພບໍ່? ມີຜົນຂ້າງຄຽງເໝືອນກັນ ບໍ່ປອດໄພເຕັມທີ່ ແຕ່ກໍມີຜົນ. ແຜ່ນດິນຖະຫຼົ່ມມີບໍ່? ມີ ແຕ່ກໍມີໜ້ອຍໆ. ນ້ຳຖ້ວມມີບໍ່? ມີ ອາດຊິມີຫຼາຍ ນ້ຳຖ້ວມ. ຟ້າຜ່ານີ້ມີເປັນຈຸດເປັນຢ່ອມນະ ຟ້າຜ່າມີ. ລົມມີຢູ່ແລ້ວ ດິນ ນ້ຳ ໄຟ ລົມ ນີ້ເປັນທຳມະຊາດອັນເກີດຈາກຈິດຂອງມະນຸດ. ທຳມະຊາດຈິດມະນຸດເປັນຄົນໂລບ ເມື່ອມີຄວາມໂລບກໍມີຄວາມໂກດເໝືອນກັນ. ຫຼາຍໆຢ່າງທີ່ເໜືອສິ່ງທີ່ເຮົາຄາດຄິດ ຄວາມໂລບ ແລະ ຄວາມໂກດ ຊິເກີດກາຍເປັນອັນຕະລາຍມາທຳລາຍເຈົ້າຂອງເອງ. ຜູ້ໃດມີຈິດໃຈທີ່ເປັນພຸດທະເມດຕາ ຜູ້ນັ້ນກະປະຄອງຕົວເອງໄປໄດ້ນະ. ແມ້ນຄົນອື່ນຊິເດືອດຮ້ອນລຳບາກກໍຊ່າງ ແຕ່ວ່າຄົນຜູ້ນັ້ນລອດໄດ້ ເພາະວ່າເປັນຜູ້ມີຈິດເຂົ້າເຖິງພຸດທະ ພຸດທະເມດຕາ. ພຸດທະຄືຮູ້ວ່າຄວາມເອົາຕົວລອດຂອງຕົວເອງ ຫຼື ບໍ່ແມ່ນແຄ່ການເອົາຕົວລອດຂອງຕົວເອງ ແຕ່ວ່າທຳເພື່ອບຸກຄົນຜູ້ອື່ນ ໃຫ້ຮູ້ທຳເຫັນທຳ ຈຶ່ງຮຽກວ່າເປັນພຸດທະເມດຕາ. ຄົນຜູ້ນັ້ນນະລອດ ແມ້ນເຫດການຊິຄັບຂັນພຽງໃດ ແຕ່ຄົນຜູ້ນັ້ນລອດ. ນັ້ນແຫຼະ ເໝືອນກັນກັບກະບິນລືສີທີ່ເພິ່ນກ່າວໄວ້ນັ້ນແຫຼະ ທີ່ມີການນຳມາສວດວ່າເປັນເມດຕາໃຫຍ່ ເມດຕາຫຼວງ. ນັ້ນແຫຼະ ກະບິນລືສີເປັນຜູ້ຕັ້ງຊື່ເມືອງກຸງກະບິນລະພັດ ແລະ ສະຖານທີ່ນັ້ນຊື່ວ່າກຸງກະບິນລະພັດໃນປັດຈຸບັນນີ້. ເທວະທະຫະ ກໍເປັນສະຖານທີ່ຂອງຄົນສອງເມືອງມາຢູ່ກັນ ແປວ່າເປັນໂລກ ໄປຢູ່ກັນ ຈຶ່ງວ່າທະເວ ແປວ່າສອງ ທະຫະ ແປວ່າຜູ້ມີໂລກອັນໜ້າລັງກຽດ ແຕ່ວ່າເມື່ອເຂົ້າສູ່ກັນແລ້ວ ໂລກນັ້ນຫາຍໄປ. ຖ້າຊິເວົ້າມັນກໍຍາວເລື່ອງຈັ່ງຊີ້ ແຕ່ວ່າພວກເຮົານັ້ນເອົາແຄ່ວ່າສັງເກດຄວາມຄິດເຈົ້າຂອງດີໆ ຄວາມຮູ້ສຶກເຈົ້າຂອງດີໆ ສາມາດທີ່ຈະຮັກຜູ້ອື່ນສະເໝີດ້ວຍຕົນ ຮັກຕົນສະເໝີດ້ວຍຜູ້ອື່ນໄດ້ຫຼືໄມ່? ໄມ່ຄິດທຳຮ້າຍ ທຳລາຍ ບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນຫຼືໄມ່? ແລ້ວເຮົາຫວັງຫຍັງ ປາດຖະໜາຫຍັງ? ຈົ່ງວາງອອກໃຫ້ເບິດໃນຄວາມຫວັງ ແລະ ຄວາມປາດຖະໜາ. ຈົ່ງຢູ່ກັບປົກກະຕິທຳມະດາ ຮູ້ລົມຫາຍໃຈເຂົ້າອອກ ປົກກະຕິທຳມະດາກັບຄວາມຮູ້ສຶກໃນກາຍແຄ່ນັ້ນ ບໍ່ຕ້ອງໄປຫວັງອີ່ຫຍັງໃດໆທັງສິ້ນ. ຄວາມຫວັງໃຫ້ເປັນທຸກນະ ຄວາມຫວັງເປັນທຸກ ເພາະວ່າມັນບໍ່ຮູ້ຈັກປັດຈຸບັນ ບໍ່ຮູ້ຄຳວ່າສະຕິ ຄືນຶກເຂົ້າມາໃນກາຍນີ້ ສຳປະຊັນຍະ ຄືຮູ້ສຶກໂຕໃນໂຕເອງ. ນັ້ນແຫຼະຄືເຄື່ອງປ້ອງກັນເຮົາເອງ. ພາວະນາຕາຍບໍ່? ຕາຍ ຕາຍເລັວກວ່າໝູ່ພ້ອມ. ຕາຍອອກຈາກວັດຕະສົງສານດ້ວຍຊ້ຳໄປ. ຄົນທີ່ພາວະນານະ ບໍ່ຕ້ອງມາວຽນວ່າຍຕາຍເກີດໃຫ້ມັນມາກມາຍຂະໜາດນັ້ນ. ກັບມາຕາຍອີກບໍ່ເກີນເຈັດຊາດມັ້ງ ສາມຊາດມັ້ງ ໜຶ່ງຊາດມັ້ງ. ຜູ້ໃດຕາຍໃນຊາດນີ້ຍິ່ງດີນະ ຍິ່ງດີ. ຕາຍອອກຈາກອັດຕາ ຕາຍອອກຈາກຕົວຕົນ ຈາກຄວາມເປັນ ເຂົ້າສູ່ຄຳວ່າສຸນຍະຕາ ສຸນຍະ ຂາດຈາກຄວາມສັນຍາ ຂາດຈາກຄວາມສຳຄັນໝັ້ນໝາຍ ວ່າຕົວ ວ່າຕົນ ວ່າຂອງເຮົາ ວ່າສັດ ວ່າບຸກຄົນ ວ່າສິ່ງ ວ່າຂອງ ຫຼືວ່າເຂົ້າສູ່ສຸນຍະຕາ. ແລ້ວຈັ່ງວ່າ ສຸນຍະໂຕ ໂລເກ ຜູ້ໃດຮູ້ໂລກນີ້ວ່າເປັນຂອງວ່າງເປົ່າ ຂາດຈາກຄວາມຍຶດໝັ້ນຖືໝັ້ນໃນຄວາມເປັນອັດຕາຕົວຕົນ ຜູ້ນັ້ນກໍເຂົ້າສູ່ປະຕິນິເວສາຍະ ຂາດອອກຈາກຄວາມເປັນເຈົ້າຂອງນະສິ່ງໃດສິ່ງໜຶ່ງ ກໍເປັນນິບພານ ບໍ່ໄດ້ຍາກດອກເດີ. ພຽງແຕ່ວ່າເຮົາບໍ່ມີຄວາມຫວັງ ແມ້ແຕ່ຄວາມສະຫງົບກໍໄມ່ຫວັງ ແມ້ຄວາມຢາກເປັນອະໄລໆກໍໄມ່ຢາກເປັນ. ຕ້ອງເປັນຜູ້ມີສະຕິ ແປວ່ານຶກເຂົ້າຢູ່ໃນຖານທັງສີ່ ມີກາຍ ເວທະນາ ຈິດ ທຳ ທຳ ເວທະນາ ຈິດ ກາຍ ນຶກເຂົ້າມານີ້ ສະຕິແປວ່ານຶກເຖິງ ຄິດຮອດ ນຶກເຂົ້າມາຫຍັງ? ໃນຖານທັງສີ່ທີ່ເຮົາຕັ້ງເອົາໄວ້ ຄືກາຍ ລົມຫາຍໃຈນັ້ນແຫຼະ ເປັນທີ່ນຶກເຖິງ. ລົມຫາຍໃຈຄືກາຍໃນກາຍໜຶ່ງ ກໍເປັນກາຍລະ ເປັນເວທະນາລະ ເປັນຈິດລະ ເຂົ້າມາຮູ້ສຶກຕົວທົ່ວພ້ອມຢູ່ສະເພາະຕົນນັ້ນແຫຼະ. ພວກນີ້ຊິຕາຍເລັວ ຕາຍແລ້ວບໍ່ຕ້ອງມາເກີດອີກ. ຜູ້ໃດຢູ່ກັບລົມ ຢູ່ກັບຄວາມຮູ້ສຶກຕົວຂອງເຮົາເອງ ຢູ່ກັບມັນ ຄວາມຄິດເຮົາບໍ່ໄດ້ອອກໄປປຸງແຕ່ງສະແຫວງຫາ ສ້າງນັ້ນສ້າງນີ້ນະ. ຜູ້ໃດຕ້ອງການຕົວລອດໄດ້ກໍລອດໄດ້ທຸກຄົນນັ້ນແຫຼະ. ນັ້ນແຫຼະ ຕາບໃດທີ່ບໍ່ທັນແດນຫັ້ນ ບໍ່ມີອະນັນຕະລິຍະກຳ ສາມາດບັນລຸພົ້ນໄດ້ເບິດທຸກຄົນ ເວັ້ນໄວ້ແຕ່ອະນັນຕະລິຍະກຳ. ຂ້າພໍ່ ຂ້າແມ່ ຂ້າພະອະລະຫັນ ຍຸຍົງສົງໃຫ້ແຕກແຍກ ແລ້ວກໍທຳລາຍພະພຸດທະເຈົ້າ ເພື່ອຈະເອົາຊີວິດພຸດທະເຈົ້ານີ້ ອັນນັ້ນກຳກໍຫ້າຢ່າງ. ນອກນັ້ນເຈົ້າຊິທຳກຳມາແນວໃດກໍຊ່າງ ບັນລຸໄດ້ທັງເບິດ ຢູ່ທີ່ຕົນເອງ ຢູ່ທີ່ຕົວເອງນະ. ບໍ່ມີຜູ້ໃດເຮັດໃຫ້ໃຜໄດ້ ນັ້ນແຫຼະ. ໃຜຊິສັດທາບໍ່ສັດທາ ຢ່າໄປຖືເຂົ້າມາເປັນປະມານ. ໃຜຊິເຄົາລົບບໍ່ເຄົາລົບ ໃຜຊິລັງກຽດດຽດສັນ ຜູ້ໃດຊິຊັງແບບໃດກໍຊ່າງ ຢ່ານຳເຂົ້າມາຄິດ ແຕ່ຈົ່ງຄິດເຖິງລົມຫາຍໃຈຕົວເອງ ຢູ່ກັບມັນ ຢູ່ກັບລົມຫາຍໃຈເຂົ້າອອກນັ້ນແຫຼະ ເປັນອັນດັບໜຶ່ງ ຢູ່ກັບຄວາມຮູ້ສຶກໃນກາຍເປັນອັນດັບສອງ ຢູ່ກັບການເຝົ້າສັງເກດຈິດ ສິກຂະຕິ ເຝົ້າສັງເກດຄວາມຄິດ ບໍ່ໃຫ້ມັນແລ່ນໄປຫາສັນຍາອາລົມຕ່າງໆ. ເມື່ອມັນບໍ່ປຸງແຕ່ງສັນຍາແລ້ວ ເວທະນາ ອາລົມ ຄວາມຮູ້ສຶກພໍໃຈບໍ່ພໍໃຈ ມັນກໍບໍ່ເກີດ. ເມື່ອມັນບໍ່ເກີດແລ້ວ ຈິດກໍບໍ່ມີໝ່ອງໄປຕັ້ງເອົາໄວ້. ເມື່ອມັນບໍ່ມີໝ່ອງຕັ້ງໄວ້ ມັນກໍໄມ່ມີທີ່ໄປ ໄມ່ມີທີ່ມາ ພົບກໍເກີດບໍ່ໄດ້. ຄຳວ່າດັບກໍດັບຄິດນັ້ນແຫຼະ ຢຸດຄິດແລ້ວກໍຢຸດເກີດນັ້ນແຫຼະ. ຢຸດຄິດປຸງແຕ່ງໃນຄວາມຢາກໄດ້ ແລະ ຢາກເປັນເທົ່ານີ້ໜຶ່ງເດ້. ອັນຄິດເລື່ອງອື່ນໆກໍຄິດໄປຢູ່ ແຕ່ວ່າບໍ່ຢາກໄດ້ຫຍັງ ບໍ່ຢາກເປັນຫຍັງ. ເວລາຄຸຍກັນກໍຄິດເປັນທຳມະດາ ແຕ່ວ່າບໍ່ເຂົ້າໄປຢູ່ໃນຄວາມຄິດ ບໍ່ໄປສະຫຼຸບວ່າຜິດ ວ່າຖືກ ວ່າດີ ວ່າເລວ ບໍ່ເຂົ້າໄປສະຫຼຸບວ່າໃນຄວາມເຫັນໃດໆທັງສິ້ນ ບໍ່ມີຄວາມເຫັນ ແຕ່ວ່າກະທຳໄປເສີຍໆ ນັ້ນແຫຼະ. ສັງເກດອາລົມເຈົ້າຂອງເອົາເອງເດີ. ຕົວວັດຄ່າຂອງຕົວເອງ ໃຜຊິບັນລຸ ຫຼືວ່າບັນລຸຫຍັງຫັ້ນນະ ໃຫ້ວັດທີ່ຕົວເອງ ວັດທີ່ອາລົມ ອາລົມຄວາມຮູ້ສຶກພໍໃຈກັບໄມ່ພໍໃຈ ຖ້າມັນຍັງມີຢູ່ກໍຍັງ ນີ້ວັດເອົາອະລະຫັນໂລດ. ບໍ່ມີອາລົມພໍໃຈຈັກຢ່າງເລີຍ ແລ້ວກໍບໍ່ພໍໃຈຈັກຢ່າງເລີຍ ຈົບ. ນັ້ນແຫຼະ ກໍອາໄສສະຕິເຈົ້າຂອງເອງເດ້ ບໍ່ມີໃຜເຮັດໃຫ້ໄດ້. ແຮງກະທົບກະທັ່ງ ຄຳຕິຊິນນິນທາ ຄຳດ່າ ຄຳກ່າວຕູໃສ່ຮ້າຍ ອີ່ຫຍັງກະຊ່າງ ຖ້າເຮົານ້ອມເຂົ້າມາຄິດເຖິງຄວາມຮູ້ສຶກຕົວເອງ ໄມ່ມີຄວາມຮູ້ສຶກນະ ສະບາຍ. ເອົາລະ.